ལ་དྭགས་ཐུ་རུ་ཨེ་ཇིས་གཟིགས་ས་མཛད་མཁན་ཡང་ས་ན་མཛད་མཁན་ནི་དེ་ནས་རྒན་གཞོན་ཕོ་མོ་ལྷན་རྒྱས་ལ་ངའི་ཕྱོགས་ནས་བཀྲ་ཤིས་བདེ་ལེགས་ཇུ་ལེ། དེ་ནས་དེ་རིང་ངེད་ཅག་རང་སྐུ་མདུན་ལ་ད་ང་ཙ་ཡིག་ཡང་རགས་རྒྱུ་རེད། དེ་ནས་ང་ད་ལ་དྭགས་སི་དེ་དང་སྔན་མེད་དུ་སྟར་ཧ་ལ་ང་ད་སྤྱི་ཚོགས་སི་ནང་གར་རྩེ་གླུ་དབྱངས་ལེན་ཅེས། རྩེ་སལ་ཅེས་གླུ་སལ་ཅེས། དེ་ནས་རུང་སལ་ཅེས་ཚོད་སལ་ཅེས། ཡ་ཁེ་ན་ཏར་སལ་ཅེས། དེ་ཚང་མ་ང་ཏང་རྒར་ག་སྐྱིད་སྐྱིད་དེ་མཛད་ཅེས་སི་ཐབས་ཨིན་ནོག། ང་ཏང་འཁོར་བའི་ལས་སི་ནང་མ་མང་པོ་ང་ཏང་ཁེ་ནང་མ་མང་པོ་དེ་ནས་ང་ཏང་ཁ་དེ་བཞུགས་ན་དེ་ནས་ང་ཏང་རེད་ན་ཐུགས་སྐྱོ་སྐྱོ་སྐྱོ་ཅེས་ཨིན་ནོག། དེ་ནས་ཐུགས་ཡང་ཤ་སི་ཕི་ཡ་ཐུགས་ཡང་སི་ཐབས་མ་མང་པོ་ཨིན་ནོག། དེ་ནས་དེ་ཐབས་ཚང་མའི་ནང་ཅིག་ཅིག་དེ་ནས་ང་ཏང་ཏར་སལ་ཅེས་ས་ལ་སྐྱོད་པ་སང་ང་ཏང་ཏར་ལ་ཁེ་ནང་ཅུ་ཊ་ཀུ་ལ་ཟེར་འདུག་ཁ་ལེ་འུར་དི་ན་དེ་ནས་ང་ཏང་ཕྱི་གླིང་ཡིན་ན་ཟེར་ན་དེ་ནས་ང་ཏང་ཇོག་ཟེར་འདུག། སྐྱོད་པ་སང་ན་ང་ཏི་ལ་དྭགས་སི་ནང་ཁེ་ན་མ་ཀླ་སིག་ཇོགས་མ་མང་པོ་ཡོད་དེ་ནོག། ང་ཟིག་གེ་རང་ཞུ་ན་དེ་ནས་ཨི་ཙོགས་སི་ཇོགས་ང་མ་མང་པོ་ཡམ་དོན་ན་ཚོར་མཁན་ཐོས་མཁན་ཡ་མ་ན་མ་མང་པོ་ཁེ་ན་ང་རི་མདུན་ལ་མི་རེ་ཟེར་མཁན་མ་མང་པོ་མཐོང་། དེ་ནས་དེ་རིང་ད་ཡང་ང་ཏང་བླ་མ་སྐྱེས་བུ་དམ་པ་ནང་ད་རྒྱལ་རབས་ནང་དེ་ཚང་མ་ཙ་ཡིག་ཡང་ང་ཏང་བོ་རེ་ཡ་ཅག་ཚང་མའི་ཐུགས་ཡང་སི་ཕི་ཡ། དེ་ནས་ངས་ཧེ་མི་ཤུག་པ་ཅན་ནི་ཇོག་ཏར། དེ་ནས་ཧེ་མི་ཤུག་པ་ཅན་ནི་ཏར་བོ་ཁེ་ན་མ་ན་ལ་དྭགས་སྒང་མེ་ན་ད་ཞུ་མི་ཐུབ། ཤམ་ཕྱོགས་སི་ནང་མ་ན་ཧེ་མི་ཤུག་པ་ཅན་ནི་ཏར་ནང་འདྲ་འདྲ་མ་ན་མ་ན་ཡོང་བ་མ་ནོག་ཧ་ལ། མ་ཏར་ཅན་ནོ་ཧེ་མི་ཤུག་པ་ཅན་པ། དེ་ནས་ཁོང་ཡུལ་ལི་ཁོ་རང་ཆུའི་ནང་ཅིག་ཡོད་མ་ན་མི་ཕྱི་མི་ཡིན་འགྲོ་ཕྲུ་གུ་ཡིན་འགྲོ། ཁོང་ནོར་མལ་ཁོ་རང་ང་ཏང་རྒྱུན་ནི་ཞལ་ལྟ་ངོ་ནང་མ་ན་ང་ཏང་ཁེ་ན་ཏར་ཅིག་ཙོགས་ཤིག། ཡ་མ་ན་རེས་ན་མང་ཚ་ཅིག་ཁོང་ཅི་གཏོང་རེ་མོལ་ན་ཌའི་ལོག་ཅིག་ཙོགས་ཤིག་ན་མོལ་ལ་མཛད་ད་ནོག། དེ་ནས་མ་ན་ང་ཏང་བསྟོད་པ་ངོ་ལ་ད་དེ་ཙམ་ཞིག་མ་ན་སྟིང་ནང་ཧ་གོ་ཐིག་མི་འདུག། ང་ཞ་ཤམ་མ་ནང་ཤམ་མ་ཡིན་ནང་བང་ཅིག་བསམ་པ་ཐོང་སེ་སྟིང་ན་བ་ཡིན་མི་ཞིག་བཟོ་རེ་སོང་། དོན་དག་མེད་ཀ་ནས་ཅིག་ཟེར་ཚ་ལ་བསམ་པ་ཐང་སེ་འདུག་ན་ཨོ་ཧོ་ཧོ་ཧོ། ད་ཡོད་ཟེར་ན་ཡིན་མི། ཨི་ཟུག་ཐུགས་ལ་དགོངས་ས་ནོག། མ་ང་ཏང་སྐོར་རེ་བཏང་སེ་ཆ་མེད་ན་སྐོར་རེ་མ་ན་སྐོར་རེ་བཏང་སེ་མ་སྐོར་ཀ་ནང་ཡོད་དེ་ནོག། དེ་ནས་དེ་ནང་ཁེ་ནང་ཧེ་མི་ཤུག་པ་ཅན་ལ་ཁེ་ནང་ང་ཏང་མི་ཁ་ཅིག་མ་སྐད་གྲགས་མ་ན་ང་ཏང་ང་ཅི་ཤམ་ནི་སྤྱི་ཚོགས་སི་ནང་མ་ན་ཁོང་ངི་མོལ་ཀ་ནི་ཞལ་ལྟ་རེ་མ་རྒོ་ཅ་སི་ཞལ་ལྟ་ཡིན་ནོག། ང་ཏང་ཏར་རི་ཚུལ་ལ། མ་སྐད་གྲགས་དཔེར་ན་ང་ཏང་ཧེ་མི་ཤུག་པ་ཅན་ནི་ཕྱུག་པོའི་མེ་མེ་ལེ། ད་མཚན་པོ་ང་མ་ན་ཡིད་དུ་མི་འདུག། ཡ་རྒྱ་ནག་ཙོགས་ལ་མ་ཏོ་སང་སྔན་མེ་སྤེ་ར་བཏང་ན་ཁ་སྟ་རེ་མེ་མེ་བློ་བཟང་ཉི་མ། མ་སྐད་གྲགས་མ་ན་ཏར་སལ་ཅེས་ལ་མ་ན། ཡ་དེ་ཐིག་ན་དེ་ནས་ང་ཏང་ད་ངེ་ཐུབ་ཅིག་ན་སྐུ་གཤེགས་ཏིག་སོང་། ང་ཏང་ཨུར་བི་ཅག་མེ་མེ་ལེགས་བཞུགས་སེད་ཀྱག་ཧེ་མི་སི་ཨུར་བི་ཅག་ཡི། དེ་ནས་མེ་མེ་ཨ་སི་ལི་མཚན་པོ་ང་ཡིད་དུ་ཡོང་མི་འདུག་ད་མེ་མེ་ཨ་ཁེ་ནང་ཡིན་ན་བཟོ་ཨམ་ང་ཏང་ཅེས་མི་ང་ཁེ་ནང་ཨུར་བི་ཅག་མེ་མེ་གཞུང་ཟེར་ནོག་གཞུང་། ཡ་དེ་ན་ཙོགས་ལ་ཁེ་ནང་ང་ཏང་དགོན་པ་པའི་མེ་མེ་དཔལ་འབྱོར་ཁོང་དབོན་པོ་བཞུགས་ས་ནོག། རྩིས་ལ་མ་མཁས་པ་ཀ་སྐུ་རིམ་ལ་མ་མཁས་པ་མེ་མེ་དཔལ་འབྱོར་རི་ཏར་ནང་མ་ན་ཧེ་མི་ཤུག་པ་ཅན་ལ་མ་ན་མི་མ་ཏར་ཅན་མ་ང་ཅན་མང་པོ་བཞུགས་སེད་ཀྱག། ད་དེ་ཏར་གང་མ་ཀ་ཚང་མས་ཤད་བཏང་ན་དེ་ནས་མ་ན་དོ་ལ་མ་ན་དུས་མང་པོ་འགོར་ཤ་ནོག་ང་ཏང་མ་ན་ གཟའ་ལོ་མང་པོ་ནང་མ་ན་བདུན་ཞག་ད་མ་ན་འགོར་ཡིན་མ་ན། སྐྱོད་པའི་སང་ན་ད་དེ་རིང་ང་སྐྱེ་ནང་ས་སང་སྔན་ལ་དེ་ནས་ངེད་ཅག་ང་ཏང་ཕྱུག་པོའི་མེ་མེ་ལེ་ཨི་མི་སི་ཕྱུག་པོའི་མེ་མེ་ལེ་གྲར་ཅིག་ཅིག་ཅིག་གཉིས་ཤིག་ངེད་ཅག་ན་ཨི་ཀ་སན་ཆ་ལ་ཕུལ་ཡིན་ཡ། དེའོ་དེ་ནས་ངེད་ཅག་ན་རྒྱལ་ལ་ཚོར་ན་ཐུགས་སྨན་སོབ་ན་དེ་ནས་ཀུ་ལེ་ཀུ་ལེ་ང་ཏང་ཡང་བར་བར་ལ་ཐུགས་ཡང་ཤ་སི་ཕི་ཡ། དེ་ནས་ཡང་གྲར་ཡང་ཕུལ་ཡིན། ད་ཨི་ན་ཁེ་ན་ང་ཏང་དག་ས་མི་ཁ་ཅིག་མིང་ཡོང་སེ་ནོག། ཡང་ཡོང་ཆ་ཆ་དུས་སི་ནང་མི་ཁ་ཅིག་མིང་ཡོང་ཆ་ནོག། སུ་ཨ་སྐུ་ཕོག་ཨང་སྐྱོད་ཆ་ཟེར་ནོག། ང་ཞི་མི་མིང་ཅི་ཡ་ཕིངས་པིན་ཟེར་རེ། ང་ཡོ་སུ་ཅིག་ཅི་ཡང་དེ་བོ་ལ་ཅང་ཁོང་ང་མ་བེབ་ཅོ་ཆ་ན་དེ་ཟུག་ཕི་ཡ་མེན། དེ་ནས་ཡོ་ཁེ་ན་ང་ཏང་མི་མང་སི་ཐུགས་སྨན་སོབ་ཤེས། སེམས་གསོ་ཅོ་ཅེས། དེ་ནས་ཐུགས་ཐད་བཅུག་ཅེས། ང་ཏང་ཁེ་ནང་གྲ་རི་མཆོད་པ། གལ་ཏེ་ང་ཏང་ཅིག་གཏོང་ཞིག་ཤ་དེ་དེ་ཀ་མི་མང་པོའི་སྒོ་དེ་རང་རང་གི་སེམས་དང་ཀ་ནས་ཐུགས་སེར་ཙ་པི་ཕི་ཡར་བརྗེད་ན་ཐུགས་ཡང་མོ་སྐྱོད་ན། དེ་ནས་དེ་བང་ཁེ་ནང་ང་ཏང་མཆོད་པའི་གྲངས་ཤིག་ཆེ་ད་བསམ་མེད་ན་ང་མི་སྒོ་བཅུག་ན་ལེ། སེམས་ཐད་བཅུག་ན། སྐྱོད་པ་སང་དེ་ཕི་ཡ་ཐུགས་དགོངས་པ་གསུང་ལོ་མེད་ལོ། ང་ཞུ་བ་ཕུལ་ལེ། སྐྱོད་པ་ད་ཆོས་པའི་མེ་མེ་ང་ཏང་འདི་ཕྱུག་པོའི་མེ་མེ་འཇོག་ཅིག་ཅིག་ཅིག་ཕུལ་ཡིན་ས་སང་སྔན་ལ། ཨི་བོ་ཁེ་ནང་ང་ཏང་ཕྱུག་པོའི་མེ་མེ་ནང་དེ་ནས་ང་ཏང་ཧི་མི་ཤུག་པ་ཅན་ལ་མ་སི་ཊར་ཅིག་བཞུགས་སེ་ཀྱག། མ་སི་ཊར་རྣམ་རྒྱལ། དེ་ནས་མ་སི་ཊར་རྣམ་རྒྱལ་ཁེ་ནང་ཧི་མི་ཤུག་པ་ཅན་ནི་མི་ཌལ་སི་ཀུལ་ལ་ཧེཌ་མ་སི་ཊར་ཅིག་བཞུགས་སེ་པིན་ན་ཤར་དེ་ཙ་ན། ཡོད་པ་ན་མ་སི་ཊར་རྣམ་རྒྱལ་ལ་ཁེ་ནང་མཛོ་མེག་རུ་གོ་ཤད་ཀྱག་ངེ་རང་ལེ། ཡོད་པ་སང་ན་ད་དེ་ཙ་ན་ཁེ་ནང་སྔན་མེ་དུས་ལ་དག་ས་ང་ཏང་ཀར་གིལ་ན་མཛོ་མཛོ་མོ་སྟོན་ལ་མ་མཛོ་མཛོ་མོ་མང་པོ་བཙོང་བ་ཁྱོང་ནོག་པ་ལེ། དེ་ནང་མང་ཁྱ་མཛོ་ཚང་མ་ཁེ་ནང་ང་ཏང་སུ་རི་དཀར་རྩེ་རྒྱུད་དི་མཛོ་ཁེ་ནང་མ་སྐད་གྲགས་ཐེ་ནོག། ང་ཏང་ཟངས་དཀར་རི་རྟ། དེ་ནས་སུ་རུ་དཀར་རྩེ་མཛོ། དེ་གུན་ཁེ་ནང་མ་ང་ཏང་ང་ཅན་ཐེ་ནོག་ཧ་ལ། སྐྱོད་པ་སང་ན་སུ་རུ་དཀར་རྩེ་མཛོ་དེ་ནས་དེ་ཀ་ན་དེ་འོ་ལ་ད་ཁོང་ངི་སང་སུ་རུ་དཀར་རྩེ་རྐྱང་མཛོ་མཛོ་མོ་ཡོང་ཐིག་མི་འདུག་པ། དེ་ན་ལམ་ན་ཐོབ་མཁན་ཐོབ་མཁན་ཉོས་ནི་ཉོས་ནི་ཉོས་ནི་དེ་ནས་ང་ཏང་ལེ་ངོ་ལ་སྐྱོད་པ། དེ་ནས་ཡུལ་ཚང་མ་ན་ཆ་ནོག་པ་སྟོན་ལ། མཛོ་བཙོང་མཁན་མཛོ་30 40 50 20 5 6 ཁྲིད་མཁན་མ་ཀར་གིལ་པ་མ་མང་པོ་སྐྱོད་དེ། སྐྱོད་པ་ཁོང་ངི་ཁེ་ནང་མཛོ་ཅི་ཅོ་ནོག་ལེ། མཛོ་སོ་མ་ཚང་མ་བཙོང་ང་ནོག། ཡང་ང་ཏང་མཛོ་སྔ་ལ་ཉོ་མཁན་རེ་མཛོ་རྡུང་མཁན་རེ། ཡ་མཛོ་ཁེ་ནང་ཞིང་རྨོ་ཅ་ལ་ཁེ་ནང་མ་རྒྱལ་ལ་མེད་མཁན་ཏྲེ་ཏྲེ་རེ། ཡ་མཛོ་ཁེ་ནང་ཁུར་མ་ཁུར་མཁན་སྤྱོད་པ་བཙོག་པོ་རེ། ཡ་དེ་ན་ཙོགས་ལ་མཛོ་མོ་ཡིན་ན་མཛོ་མོ་ཁེ་ནང་ཁྲ་བཏང་མཁན་རེ། འོ་མ་སིལ་མ་བཅུག་མཁན་རེ། ཡ་མཛོ་མོ་སུ་ཁེ་ནང་མ་སྐམ་མ་འདུག་མཁན་རེ། ལོ་ཁ་ཅིག་སྐམ་མ་འདུག་སེ་མ་ན་རེ་སོ་མ་སྐྱེ་ཡ་མ་འོ་མ་མ་བཏང་ང་མ་ན་འུ་ཐུག་མཁན་རེ། འདི་ཟུག་རེ་ང་ཏང་སྔན་ལ་ཡོད་ན་ནང་ན། དེའོ་ཁེ་ན་ང་ཏང་ཀར་གིལ་པ་ལ་བཙོང་སྟངས་ནོག་ལེ། ཡ་སྡེ་མ་ནོག། ང་ཏང་ང་ཏི་མཛོ་མོ་ཁོས་ཁྱེར་ར་ནོག། ཁོས་ཡང་མཛོ་མེག་ང་ཏང་བཏང་ནོག། ཨང་པ་ཅི་ང་ཏང་ཁེ་ན་ཕམ་བཙོང་ད་བཏང་དགོས་ས་ནོག། ཅི་ཟེར་ན་ང་ཏང་རི་ཇེག་ཅོ་མཁན་ནི་དུ་རོ་ནོག་ལེ། ཁོས་ཁེ་ན་དུ་རོ་སོ་མ་ཡིན་ཟེར་བཏང་ཆ་ནོག། ད་སོ་མ་ཡིན་ན་མེན་གང་བོ་ཤིང་ད་ཁྲིད་དེ་ཁྱོངས་སེ་ང་ཏང་བཏང་སེ་དེའོ་ང་ཏང་མ་ན་ཧ་མ་གོ་བ་རེ་རྟིང་ན་མེན་ནི་ལེ། ད་ཡིན་ན་འོ་ཙོགས་ལ་ཁྱོངས་པ། དེ་ནས་ཧི་མི་ཤུག་པ་ཅན་ལ་སླེབས་པ། དེ་ནས་མ་སི་ཊར་རྣམ་རྒྱལ་ལི་ངེ་ན་ལེ་ད་ང་མཛོ་མེག་ཉོ་དགོས་ཤ་རག་མ་ན་ཁག་ཅན་རག་ཟེར་ན་དེ་ན་མཛོ་མོ་བཙོང་མཁན་ཁྱོང་འདུག་གས་ཟེར་ཅི་ཅི་ལོན་ཟེར་པ་ཅིག་མ་སི་ཊར་རྣམ་རྒྱལ་དེ་ཀ་སྐྱོད་པ་ཅིག་ཡ་མ་སི་ཊར་ས་ཧེབ་ཡ་རང་ཕེ་སང་ཞུ་ཡ་དེ་ན་མ་ན་དུ་རོ་ན་ཚང་མ་མ་ན་གོ་སོན་དོ་རྐྱང་ཡོད་པ་ཞུ་མ་ན་ཅང་ཟེར་དགོས་མེད། མ་ན་མཛོ་དགོས་ནང་ཟེར་དགོས་མེད། ད་ན་མ་ན་མཛོ་མོ་ཟེར་ནང་དགོས་མེད། ཡ་མ་ན་གོ་སོན་དོ་རྐྱང་ཡོད་མ་ན་ཕེས་ཀ་ལ་རྐྱང་མ་ན་ཡ་ཡ་རང་གཟིགས་སང་ཡ་པ་སང་ཅིག་ཅོ་སང་ག་པ་སང་འདུག་ག་རེ་ཟེར་པ། ད་ཁོ་མ་སི་ཊར་རྣམ་རྒྱལ་སྐུ་མདུན་ལ་དུ་རུ་བ་མ་མང་པོ་གཟིགས་ཤ་ན་དེ་ཚང་མ་ཉམས་མྱོང་ཅིག་མ་རྒྱལ་ལེགས་མེད་པིན་ན་བསམ་ཆ། སྐྱོད་པ་གཟིགས་སིན་གཟིགས་སིན་སྐྱོད་པ་སང་ན་དེ་མཛོ་མེག་མ་ན་སྒོའང་རྒྱལ་ལེགས་མ་ན་གྲོད་པ་ལྡེམ་ལྡེམ། གཟུགས་པོ་ཟིལ་ཅན། རི་ཅོ་འཇོན་ཅན། ཨེ་ནས་མ་ན་ཁོ་སྟོན་ལ་ཡིན་མཁན་ལ་ལེ་མ་ན་བ་ཀི་ཚང་མ་ཁོ་ཐག་རིང་ན། སུ་རུ་དཀར་རྩེ་ན་ཕ་ལ་འགྲུལ་བཅུག་སེ་ཁྱོངས་པ་པད་ལ་མ་དགུ་དང་ནོག་པ་རྩྭ་ཆུ་རྒྱལ་ལེགས་མ་སོང་། དེ་ནས་མ་ན་དོ་སང་ཁོང་ཡི་ར་གོ་ཚང་མ་འགྲུམ་སེ་ཀ་ རྐང་པ་འགྲུམ་སེ་མ་ན་ཞ་བོར་སེ་ཀན་རེ་དེ་ཟུག་རེ་ཡོང་འདུག། དུ་རུང་མ་ན་ཐག་རིང་ན་འགྲུལ་ལེ་ཁྱོངས་ཀན་ལ། སྐྱོད་པ་ཙ་ན་ཨི་མཛོ་མོ་ཁེ་ན་མ་ཟིལ་ཅན་མ་ན་ང་ཅན་ལྷག་ལྷག་ཤུག་ཤུག་མ་ན་གྲོད་པ་ཁེ་ན་མ་ན་ལྟེམ་ལྟེམ་ཨེ་ནེ་སྤུ་ངར་ཅན་ཡོད་པ་སང་ན་མ་ཧྲ་ལ་ཏེ་བ་ཡོད་པ་སང་ཡོང་སྐྱག། དོ་ལ་ཐུག་ཐར་ན་ཡ་ཏང་ངེ་ཧེ་ས་བ་དུ་འགྲིག་ཅ་རིག་མཐོང་འདུག་པ། དུ་ག་ཟུག་ཤིག་ཡིན་ལ་ག་རེ་མཛོ་མོ་དོར་ཉན་ཅི་ཡོད་ད་ཅི་ཡོད། བེ་ཏེག་སྐྱེ་བ་ཧེ་མ་ན་མཐོང་བཟོ་ནི་འགྲིག་ཅ་རིག་འདུག་པ་ཟེར་པ། ཡ་མ་ཧྲ་ཡ། ཡ་རང་ན་མ་ན་ཏུ་རོ་བ་ལྟ་ཅ་ན་མ་ཁས་པ་ཡིན་ཡ། ད་ན་མ་ན་ཡ་རང་མ་ན་ས་སང་མ་ན་འདོད་པ་མཛོ་མོའི་ཀ་ན་ཡ་རང་ལག་པ་བཏང་བཞག། ཡ་ཞུ་ཡ་མ་དེ་སང་དྲག་པ་མ་ན་མེད། དེ་བ་ན་མ་ན་གོ་སོ་ན་ད་ན་མ་ན་དེ་མ་ཧྲ་ར་བོར་ཡ་མ་ན་ཟེར་དོ་ཡ། ཡོད་པ་དང་མ་ཧྲ་ཐུག་བདེན་བདེན་ཁྱེར། ཡ་ནི་ག་ད་ཚང་བ་དང་མཛོ་མོ་དུ་འགྲིག་ཅ་རིག་འདུག་པ། ངས་ཧེ་ས་བ་ད་དུ་འགྲིག་ཅ་རིག་འདུག་ས་མི་ནག་ད་ཟེར་པ། ད་ན་མ་ན་འདི་མཛོ་མོ་ན་མ་ན་ཕུད་པོ་ཡིན་མ་ཧྲ་ཡ་མ་ན་དེ་བ་ན་མ་ན་ད་རྒྱ་ཤོག་པོ་ཡིན། མ་ན་སྟོང་ཧ་མེ་ནེ་ན་མ་ན་མི་བཏང་ཟེར་ངེ་ན་ལེ། ད་ཅི་ཟེར་ལ་ཡུ་ཉེ་རིང་མ་ན་ད་བདེན་ཏིག་མ་ཟེར་ནང་། 5000་མ་ན་མཛོ་མོ་ཡ་བཏང་ཟེར་ན་མ་ན་ཡུལ་ནང་ཁྲེལ་ལུག་པ་ང་མ་ན། ད་བ་ད་མཛོ་མོ་ཡ་5000་ཅི་ཟེར་མ་ན་དེ་ཙ་ན་ཁེ་མོ་ནོག་ངེ་ན་ལེ། མ་ན་མེ་ན་མ་ཧྲ་ཡ་ཡ་5000་ན་མ་ན་ཡ་ན་སྟོང་ཡ་མ་ན་མཛོ་མོ་ན་མ་ན། ཕེས་ཀ་ལ་ཡོད་མ་ན་མཛོ་མོ་ན་མ་ན་ཡ་ར་མ་ན། ད་5000་མ་ཟེར་ན་ང་གསུམ་བསྟན་པ་མ་ན་གསུམ་བཏང་བསྟན་པ་ཡ། མེན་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 ཞུ་མ་ན་དེ་ཚོ་སི་པེ་ར་ན་མ་ན་མ་བཏང་ཡ་ཡ་ར་མ་ཧྲ་ར་ཡ་ད། དེ་མཛོ་མོ་བོར་ཡིན་བསམ་ན་དེ་ཡ་ང་གཏོང་ཡ། དེ་མེན་ན་ན་མ་ན་ང་ཅག་ཆེད་དེ་རིང་ན་འདི་ཀ་འདུག་པང་མེད་མ་ན་དེ་ན་ཡང་ཐ་ང་ཅི་ཉེ་རིང་ཞུ། དེ་ཀ་འདུག་པ་ང་ཅག་ན་མ་ན་ཡ་ཟེར་པ་ཅིག་ཏོང་ཏེད་ཏེད། ནོར་ངུན་ཏེད་ཟེར་པ། ཟམ་ངེ་རང་ལེ་ཀར་གིལ་ཀར་གིལ་པས། ཨ་མ་ཧྲ་ལ་མཛོ་མོ་མཐོང་སེ་པ་སན་ཧྲན་ཏེ་ཡོངས་པ། ཡ་ད་ཟེར་རང་ངེ་ནི་ཀ་ཙ་མ་ཏང་ཀ་རེ་མ་ན་ཏན་ཏན་ཟེར་རང་པ། ཡ་ད་མ་ན་མ་ཧྲ་རང་དེ་ཅོ་ཡ་མ་ན། ད་མ་ན་ཞི་ན་500་གཏོང་ཡ། ཞི་ན་500་ཅོ་དེ་བ་ལ་ན་ཏང་དེ་དེ་ན་མ་ན་མ་ཧྲ་ན་མ་ན་དེ་ན་དེ་བ་མ་ཏང་ན་མ་ན་ཕི་མིག་མ་ལྟ་མ་ཧྲ་རང་སྐྱོད་མ་ན་ང་རང་ཆེད། ད་མ་ཟེར་རང་བ་ཡུ་དོ་མ་ཟེར་རང་བ་ཅི། ཏུ་ལེ་ཏུ་ལེ་ཏུ་ལེ་ཁྱོངས་སེ་རྒྱུག་པའི་ཀ། 4000་ཡ་བབས་ཀྱང་ངེ་རང་ལེ། མ་ཧྲ་4000་ས་ལེ་མཛོ་མོ་ཉོས། ཡ་དེ་ན་མ་ཧྲ་མཛོ་མོ་ཁྲིད་དེ་ཁྱོངས་པ་སང་ན་ད། ཁོ་སྟོན་ལ་ཡིན་ཀ་ལ་མཛོ་མོ་མ་གྲོད་པ་ཤི་མོ་ཁོ་ཨ་ཀར་གིལ་པ་ཟིག་ཁག་དེ་མཛོ་མོ་ལ་ན་མ་ན། སྤིད་སྔ་ཐོག་ག་ཁོ་ན་བེ་ཏོ་དང་ཅང་ཞུ་མ་ན། ཡ་རང་ཤི་ཟེར་མ་ན། ཁོ་ན་ལྡེམ་ལྡེམ་ཁོའི་གྲོད་པ་ལྟོ་སང་། མ་ན་སྤུ་བ་སྤུ་ངར་ལ་ལྟོ་སང་ཡ་རང་ཤི་ཟེར་མ་ན། ཁོ་ན་མ་ན་སྤིད་སྔ་ཐོག་ག་བེ་ཏོ་དང་ཅང་ཟེར་ད་མ་ཧྲ་ལྷུས་ཀྱང་ངེ་ན། མ་ཧྲ་རི་སྤིད་སྔ་ཐོག་ག་བེ་ཏོ་དང་ད་མཛོ་མོ་པྲེག་ནན་ནི་ཐིག་འདུག་བེ་ཏོ་ད་ཡོད་ཐིག་འདུག་མ་ན་གྲོད་པ་ལྡེམ་ལྡེམ་འདུག་བསམ་ཟེར་ན། ཉོ་སེ་ཁྱོངས་པ་སང་ན་ད་ན་ང་ཏུ་རོ་སོ་མ་ལེ་པ་ང་ད་ཙ་པིག་ཚོར་ང་རི་ཡང་ཡོང་ཅང་མེད་ན་དེ་མེད་ཚོར་བཏང་ལོག་པ་ཡང་། ན་ང་ཏུ་རོ་རེ་ཅ་ལག་རེ་དུ་ཟུག་རེ་སོ་མ་རེ་སླེབས་ན། ཡ་མཛོ་མོ་ཁྱོངས་སེ་ད་སྣ་ལོ་བདེ་མོ་ཁུག་རི་སོ་མ་བཏགས་སེ་ད་མ་ན། རི་ཤི་མི་དོ་ལ་སྣ་ལོ་བཏགས་སེ་ད་སྟ་རི་ནང་བཏང་མ་ན། འབྲས་ངུ་ནི་ན་པད་ཤུན་ཧྲེ་ས་ལེ་ད་རིན་ཅན་ཅོ་ག་མཛོ་མོ་ལ། དེ་ནས་ཨ་ཀ་སུ་ཀུལ་ལ་སྐྱོད་པ་སྐུལ་ལ། ཨ་ད་ཙེ་མ་ན་བན་ཅིག་ན་མ་ན་རིང་སེ་ག་རི་ར་གཟིགས་སིན་བཞུགས་སེ་ནང་། ག་རི་ཅིག་ཅབ་ཆ་ཅིག་སུ་ཀུལ་ལ་ཛ་ར་ལང་ཞིག་བེ་རེག་ཆ་ཆ་ཊའིམ་མ་ལོ་པ་ཅིག་ཏིང་ཏིང་ཏིང་ཟེར་རེ་གན་ཏི་ཏིང་པ་མ་ཧྲ་ཀག་ཡང་སེ་ནང་པ་སྐྱོད་རེ་ཀྱག་ཁང་པ་དེ་རེ་མ་ན་རུང་ཛ་ར་མ་ན་མ་ནོན་པ་ཀྱང་སེ་མཛོ་མོ་ལ་གཟིགས་སེ་ནང་མཛོ་མོ་ཁྲིད་དེ་དེ་ནས་ཨ་གྲོག་པོའི་ནང་ཉེ་ར་ལེ་ཆུ་བ་ཁྱེར་ཀྱག་ཉེ་ར་ལེ་ཇག་ཏང་ཛ་རེ་ཙམ་མཛོ་མོ་ལ་ཆུ་ས་ལེ་ཀྱག་ང་ན། ད་མཛོ་མོ་ཁྲིད་དེ་ཁེས་པ་ཆུ་བ། དེ་ཀ་འོ་དི་ང་ཏི་ཧི་མི་སི་ང་ཏི་ཁོ་ཡིན་ནོག་པ་ང་ཏང་ཕྱུག་པོའི་མེ་མེ་ལེ། མེ་མེ་ཁེ་ན་དེ་མ་ནེ་ཚང་མ་ལ་པད་ཡུལ་ལ་ལིང་སྐོར་ལ་སྐྱོད་དེ་ཞབས་སྐོར་ལ་མ་ན་ཞབས་སྐོར་ས་ལེ་བཞུགས་སེ་པ་ཚང་མ། ཅབ་ཨ་ཆུ་བ་ཁྱེར་ཚེ་གྲོག་པོའི་ཡང་སླེབས་ཀྱི་མ་ན་ལམ་གྱི་ཡ། མ་སྟར་རྣམ་རྒྱལ་ན་མཛོ་མོ་ཁྲིད་དེ་ཅབ་ཐུག་པ། ཡ་རྣམ་རྒྱལ་ས་ཧེབ་མ་སྟར་ཇུ་སྐུ་ཁམས་བཟང་པོ་ཡིན་ན། ཉེ་རང་ཨིས་མཛོ་མེག་རྣམ་སོག་ཟེར་ནག་པ་དུ་ཡིན་ན་མཛོ་མོ། ཀ་ས་བ་ཁེན་ཇུ་རེ་ད་ཅི་ཆ་ན་མཛོ་མེག་ཉོ་བཏང་ས་བ་ལེ་མ་ན། ཕྲུ་གུ་ལ་འོ་མ་རེ་ཞོ་རེ། མ་ན་མེད་ཁན་ཆ་རུག་བསམ་སེ་ལེ་མ་ན། མཛོ་མེག་ཉོས་པ་བ་ཁེན་ཇུ་ལེ་ཟེར་པ་སང་ན་ཡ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 ་མ་ན་ཇག་པོ་འདུག་མ་སྟར་མ་ན་མཛོ་མོ་ཚུགས་ཤན་གྱི་འདུག་མ་ན། རྒྱ་ལ་འདུག་མ་ན། ཨེ་ནེ་ཙམ་སར་པིན་ག་རེ་མ་ན་ཟེར་པ། ད་ཅི་བ་ཁྱེན་མ་ན་མང་པོ་ཆ་ན་ཉུང་ཙེག་ཐ་ན་མ་ན་གོ་ཁྲག་ཅན་ཡིན་ན་ཐུབ་ཀར་གིལ་པ། ཡ་ན་མཛོ་མོ་བདེ་མོ་རིག་མ་ན་པ་སན་སོང་པ། མ་ན་གཞི་ཙེག་ནི་ཕང་སྟེང་ལ་བ་ཁྱེན་མ་ན། འོ་ཅི་ཅོ་ཧེ་ཚ་བོ་ཇུ་ལ། ད་མ་ན་མང་པོ་སལ་སེ་ནག་མ་ཧྲར་མ་ན་གཞི། འོ་ཧོ་ད་མང་པོ་སལ་སེ་ནག་མ་ན། རིན་ཅན་སོང་སེ་ནག་མ་ན། བེ་ཏོ་ཡོད་ད་མཛོ་མོ་ལ། འོ་ད་མཛོ་ད་བེ་ཏོ་ད་ཡོད་ད་བ་ལེ་མ་ན་ཁོ་རང་བཙོང་མཁན་པོ་ཟེར་ནག་པ་ལེ་མ་ན་ཁོ་རང་ཀར་གིལ་པ་ངེ་ན་ལེ་མ་ན་བེ་ཏོ་ཡོད་མ་ན་ཟེར་ཟེར་ནག་ལེ། མ་ན་ཐོ་ར་སྤིས་ང་ཏོག་ག་མ་ན་བེ་ཏོ་སྐད་ཅན་ཟེར་ཟེར་ནག་ཨ་བ་ཁྱེན་མ་ན་སྤ། འོ་འགྲིག་འགྲིག་འགྲིག་ཨེ་ནེ་འགྲིག་འགྲིག། བེ་ཏོ་ཡོད་ན་འགྲིག། ཁོ་ཙོག་པ་ཅི། ཨ་བེ་ཅོ། བེ་ཏོ་སྐྱེ་ན་ཁོ་ཡར་ཅིག་ཅིག་ཞོ་ན་བན་ཅིག་ལོག་ཤ་ཅ་ནོག་སྟོང་བཞི། འགྲིག་འགྲིག་བེ་ཏོ་ཡོད་ན་འགྲིག་འགྲིག་ཅ་རག་ཧེ། ཇག་པོ་འདུག་ཇག་པོ་འདུག་མཛོ་མོ་ཚུགས་ཤན་འདུག། ཡ་བེ་ཅོ་ཨེ་ནེ་ཁྱེར་ད་ཆུ་ཡ་ཁྱེར་བེ་སྤ། མ་ཧྲ་ཡ་དེ་ཁ་མཛོ་མོ་ཁྲིད་རེ་ཁྱེར་སྤ། ཨ་མེ་མེ་རྒྱབ་ན་མཛོ་མོ་ལ་ལྟ་སྤ་མཛོ་མོ་ཁྱེར་ན་ངེ་རང་ལེ་ཅལ་ལི་ཀ་ན། ཁོའི་གོམ་པོ་སྤོ་ས་ནང་ཅལ་ལི་ཀ་ན་ཁོ་སྔན་མེ་མི་ནོག་པ་ཏུར་བ་ལྟ་ཅལ་མ་ཁ་སྤ་མ། མཛོ་མོའི་ཅལ་ལི་ཀ་ན་མེ་མེ་ཨ་པ་ཏ་སོང་རྒྱག་གི་དི་མཛོ་མོ་ལ་ཁྱེར་ན་བེ་ཙོ་མེད་ད་ནོག་ཟེར་མཁན་འདུག། མཛོ་མོ་བེ་ཙོ་མི་འདུག་ཟེར་མཁན་འདུག་མེ་མེ་ཨ་ཁྱེར་ན་ཧ་གོ་རྒྱག་ངེ་རང་ད་ཡིན་ན་ཅི་བེད་མ་ཧྲ་ཐུག་ཚར་བཅུག་སེ་འདུག་ཅིག་ད་མ་ཧྲ་ལ་ཟ་ཞིག་ཡོན་ད་བཏང་ཚོགས་རི་མཛོ་མོ་ལ་བེ་ཙོ་མི་འདུག་བསམ་མཁན་ཅིག། མེ་མེ་ཁོའི་གྲོད་པའི་ཚུགས་ནང་མཛོ་མོའི་གཟུགས་པོའི་ཚུགས་ནང་འགྲུལ་ཟེ་ཀ་མེ་མེ་ཨ་ཤེས་ཀྱག་ཏུར་བ་སྔན་མེ་མི་ངུན་ཁྱེར་ན་ཏུར་བ་ལྟ་ཅལ་མ་ཁ་སྤ་ཡོང་། སྐྱོད་ན་མེ་མེ་ལིང་སྐོར་ལ་སྐྱོད་པ་སང་ན། དེ་ན་མ་ཧྲ་ད་དེ་ན་ཁྱོད་དེ་ན་དགུན་ནི་ཆུ་ཊི་ཡོང་ད་མེ་མ་ཧྲ་མ་ན་རྩྭ་ས་ལེན་ཆག་ས་ལེན་ཆུ་ས་ལེན་དེ་བེ་ནི་དགུན་ནི་ཆུ་ཊི་ན་མཛོ་མོ་རིན་ཅན་ཅོ་སི་མ་ན་སོས་རྒྱ་ལ་བ་སེ་སོས་སྐྱག་པ། ཡིན་ནང་ཁོ་མ་ན་ཤིས་མེད་ཅིག་ཅི་ཡོད་པའི་མཛོ་མོ། ཙ་པིག་གི་དགུན་ལ་ཁྱོམ་སྐ་ནོག་ངེ་རང་རེ། སྤིས་སྔ་ཏོག་ལྷེ་བིན་ལྷེ་བིན་ནི་དེ་ཡང་མཛོ་མོ་ཆུ་ཡ་ཁྱེར་པ་སང་ན། སྤིས་ལ་ད་མ་ན། ཟླ་བ་གཉིས་པ་གསུམ་པའི་གི་ན་ཡིན་པིན་ན། ཡང་མེ་མེ་ནང་ཐུག་ཀྱང་ངེ་རང་ལེ་དེ་ན་མཛོ་མོ་ཁྲིད་དེ་ཁྱེར་ཡིན། མེ་མེ་ཡང་ལིང་སྐོར་ལ་སྐྱོད་པ་སང་ན་ཡང་དེ་ཀ་ལམ་གྱི་ཀ་ཅུ་རུག་མུ་རུག་མེ་མེ་ནང་ཐུག་ཀྱང་། ང་ཏི་ཕྱུག་པོའི་མེ་མེ་ནང་། ཡ་མ་སྟར་ས་ཧེབ་ཇུ་ལེ་མཛོ་མོ་ཆུ་བ་ཁྱེར་རེ་ད། དགུན་ལ་བཞུགས་པིན་ན་དེ་རུ་མ་ན་མ་མཇལ། ཡོད་པིན་པ་ཨ་བ་ཁྱེན་གར་ཆེ་ལེ་ཏེ་ཨི་དེ་ལེ་སག་རྒྱ་ས་ཅིག་ཀོར་བར་ཅིག་ཁོ་ར་སོང་ལེ་དེ་ན་འདུག་སྤ་ལེ་ཅི་བེད་མ་ན་ལེ། ཡ་ཡ་ཨ་བེ་ཅོ་ཡ། ཨེ་ནེ་ག་རེ་ད་འདི་མཛོ་མོ་ཨ་བེ་ཅོ་མ་ན་ཏེ་སོ་མ་ཉོ་མཁན་པོ་ཡིན་ན་མཛོ་མོ་ཟེར་པ། མཛོ་མོ་ན་ཡིན་ན་ཨ་བ་ལེ་མ་ན་ཏེ་ཡིན་པ་ཨ་བ་ཁྱེན་ཇུ་ལེ་ད་ཟེར་པ་ཅིག། མ་ན་མཛོ་མོ་མ་ན་ད་མ་ན་ཁོ་དགུན་ལ་ཙ་པིག་གྲང་མོའང་ཡོང་རྩྭ་ཆུའང་ཙ་པིག་སྡུག་པ་རིག་སོང་ང་ཅི་སོང་། མ་ན་ཅོང་ཅོང་ཞིག་འཇར་སོང་ཟེར་ན་མ་ན་ང་ནི་དེ་གྲོད་པ་བེལ་བེལ་ནང་དེ་ལྡེམ་ལྡེམ་ནང་དེ་སང་མ་སོང་ཟེར་ན་ཅུང་ཅུང་ཞིག་གྲོད་པ་གྱུར་རེ་ནང་མ་ན་ཀམ་ཛོར་ཞིག་གྱུར་རེ་ཡོད་པ་སང་ན། ཡ་བེ་ཅོ་ཡ་ཨེ་ནི་བེ་ཏོ་སྐྱེ་ཡ་མཛོ་མོ་ལ་བེ་ཏོ་བཏང་ས་བེ་ཏོ་སྐྱེ་ཡ་བཅུག་པ་རིག་སོང་སོག་ཟེར་པ། ད་རང་མ་སྐྱེ་ཨ་བ་ལེ་ད་རང་སྐྱེ་མི་སྐྱེ་ཨེ་ལེ་སུམ་པ་ངོ་ནི་ན་ལེ་མ་ན་ད་རང་མ་སྐྱེ་ལེ་ཟེར་པ། ཧ་མ་སྐྱེ་ཨ་བེ་ཅོ། ད་ང་བུ་ཚ་ན་ང་སྤེ་ར་ཞིག་ཟེར་ཡ་ཨ་བེ་ཅོ། ད་དེའི་མཛོ་མོའི་མགོའི་ནང་ཀ་བེ་ཏོ་ཡོད་ན་ནི་ཡོད་ལ་ཨ་བ་སྐོར་སྐོར། གྲོད་པའི་ནང་ད་བེ་ཏོ་མེད་ཐག་ཆོད་ཨ་བེ་ཅོ་ང་ཟེར་རེ་གྲོད་པའི་ནང་ད་བེ་ཏོ་མེད་པ་ཐག་ཆོད་དེ་ནོག། ད་ཁོའི་མགོའི་ནང་ཀ་ཡོད་ན་ཅི་ཤེས་ཨ་བེ་ཅོ་ཟེར་ཡང་ལོ་ལེ་མགོ་ཅི་ཟེར་ན་ཁོ་རུས་པ་རྐྱང་ཡིན་ནོག་པ་ལེ། མདང་སྟོན་ལ་ག་ཟུག་ཞིག་ཡོད་པིན། རྒྱ་ནག་པི་ལང་ལུས་ཡོད་ཀྱག། གྲོད་པ་རྒྱ་རེ་སོང་མ་ཅིག་ད་ཨ་བེ་ཅོ། ཨི་ཙོ་བེ། གྲོད་པའི་ནང་ད་བེ་ཏོ་མེད་ཐག་ཆོད་མ་སྟར་རྣམ་རྒྱལ་ལེ། ད་ཁོའི་མགོའི་ནང་ཀ་ཡོད་ན་ཅི་ཤེས་ཨ་བེ་ཅོ་ཡ་ཟེར་ཡང་ལོ་ལེ། ད་ནི་མ་ན་འོ་ཙོག་ད་ཆོས་སྤེན་མེ་མེ་སྤེ་ར་མ་མང་པོ་ཡོད་ཡ་ལེ། སྐྱོད་པ་སང་ན་ད་ཨ་ད་དག་ས་མང་པོ་ཆ་ཆ་རག། ཡང་རེ་ནང་རེ་རེ་མེ་མེ་ང་ཏང་ཧི་མིས་པ་མ་མི་སྐྲ་ཅན་ཚང་མའི་ཞལ་ཏང་རེ་ནང་རེ་རེ་ཞུན་ཡོང་ཆ་ཆ་ནི་དུས་སི་ན་ཕྱུག་པོའི་མེ་མེ་ལེ་ཁུ་རི་མ་ན་སི་རིས་ཡིན་ནོག་མ་ན་མ་ན་15་འཇོག། དེ་ན་ཙོགས་ལ་ཁྱེད་ན་ཡང་ཚང་མས་ཡོད་དོ་ནོག། བར་བར་ལ་ངེད་ཅག་ཚང་མས་སྙན་ལ་ང་ཕུལ་ཡིན། ཡིན་ན་ཡང་ཐུགས་སྨན་མ་སོགས་པ་ཅི་གཏོང་སྐུ་ཕོག་འདི་ཟུག་སྐད་ཆ་སི་ད་ཡིན་ན་ཅང་ཨ་ཟུག་ཞིག་མེད། ཡོད་ན་ཡང་འདི་ཟུག་ག་ཡོད་ན་སུ་ན་ཐུར་དགོངས་པ་མ་སོང་ཇུ་ལེ། ངེད་ཅག་ཚང་མ་བཀའ་དྲིན་ཆེ་ཇུ་ལེ།